ନା। ନମସ୍କାର। କୁଆଡ଼େ ଚାଲଲ? ପୁରା ବ୍ୟାଗ୍ ଫ୍ୟାଗ୍ ଧରିକିନା ରେଡ଼ି ହେଇକିନା ଯାଉଛ। ଆଜିକାଲି ଦେଖା ଦର୍ଶନ ନାଇଁ, କିଛି ନାଇଁ। କଣ କରବା ଭାଇ, ଏଇଠି ରହିକରି ବି କିଛି କାମ ଧନ୍ଦା ନାଇଁ। ରହିଲେ ବି କଣ, କି କାମ କରବି? କିଛି ନା କିଛି ତ ପଇସା କମାଇବା ଦରକାର ଅଛି ନା। ପେଟ ପୋଷବା ପାଇଁ ତ କିଛି ବି କାମ କରବାର ଅଛି। ତାହେଲେ କୋଉଠି ଚାଲଲ ତ ବ୍ୟାଗ୍ ଫ୍ୟାଗ୍ ଧରିକିନି? ଯିବି, ତାମିଲନାଡୁ ଯିବି। ମୋର ସାଙ୍ଗ ଜଣେ କି ନାଇଁ ସେଠି କାମ କରୁଛି, ସେ ବି ସେମିତି ଏକା। ମୋର ପରା ଆଗରେ ଯାଇଥିଲା, କିଛି ନ ମିଳିଲା ଚାକିରି ଫାକିରି। ଆହୁରି ବି ସେ ସେଟିଂ କରିଦେବ, ଆହୁରି ଏ କରିବି। ଏଠି ବି ତ ଭାଇ ପାଠ ସାଠ ପଢ଼ି କରି ଚାକିରି ଫାକିରି ଖୋଜିଲେ ବି ସେ ମିଳୁନାହିଁ, ସତ କି ନାଇଁ? ହଁ। ଯେହେତୁ ଯେତିକି ଦେଖ ରେଲି ଫେଲି କରଲୁ, ହଁ। ସେମିତି ରେଲି କରୁଥିବା କଥା, ଆହୁରି ରେଲିର ପଛର ଦିନେ ଭୁଲକି ତ ଶୋଇଯିବା କଥା, ତାର ପଛେ କିଛି ନାହିଁ। କହୁଛନ୍ତି ଖାଲି ନବରଙ୍ଗପୁର ଆମର ଜିଲ୍ଲା, ଚାକିରି କରିବେ ଆମର ପିଲା, ମାତ୍ର ଚାକିରି କରୁଛନ୍ତି ସବୁ ବାହାରର ପିଲା, ଆମର ଏଠି କିଏ ବି ନାହିଁ। ସବୁ ଖାଲି ଏଠି ସେଠି ବୁଲି ବୁଲି ଖାଉଛନ୍ତି। ଯାର ପାଖରେ ପଇସା ଅଛି, ତାର ପାଖରେ ଚାକିରି। ଆମର ଗରିବ ଲୋକ ଗରିବ ଲୋକ ପାଖରେ ଚାକିରି ନାହିଁ। ହଁ, ଏଇଟା ସତ। ଗରିବ ଲୋକ ପାଇଁ ଚାକିରି ନାହିଁ। ଖାଲି ପଢ଼, ଆହୁରି ବାପା ମାର ପଇସା ସରେଇ କରି ପଢ଼, ଆହୁରି ତାରପରେ ତାମିଲନାଡୁ ପଟେ ଦାଦନ ଖଟେ ଯାଅ। ହଁ। ଗରିବ ଲୋକକୁ କିଛିଟା ମିଳୁଛି? କିଛି ଚାକିରି ମିଳୁନାହିଁ। ମୁଇଁ ରାୟଗଡ଼ ଯାଇଥିଲି ହୋ, କୁଲି କାମ କରିବା ପାଇଁ। କୁଲି କାମ କରୁଛ କି? ହଏ। କିସ କରବା ଭାଇ, ସବୁ ତ ସେମିତି ଏକା ନା। ହଁ। ହଉ ହେଲେ ଯାଉଛ ହେଲେ ଭଲସେ ଯିବ ହେଲେ। ହଁ ଭାଇ। ହଉ। କାଁ ଯାକ କର ଭାଇ? ଉମରକୋଟ ଯାଉଁ କା। ଉମରକୋଟ ଯାବେ? ହଁ। ମଲା କାଲି ନା। ଧୀରେ ଚଲାଅ ଟିକେ, ଆଜକାଲ ରାସ୍ତା ପୁରା ଖରାପ ହୋଇ ଯାଇଛେ। ହଁ, କେବେ ବନା ନାଇଁ।